ପାଲଙ୍ଗ କେତେ ଲେଖା ହୋ? 20 ଟଙ୍କା। ହେ ହୋ, ଜହ ରେଟ୍ ନଉଛ ହୋ ତୁମେ ଇଆଡ଼େ। କେତେ ଜହ ରେଟ୍ ଦେନୁ? ଇଆଡ଼େ 15 ଲେଖା ବୋଲୁଛନ୍ ହୋ। ଆରେ 2 କେଜି କେ 30 ନିଅ। ହଁ। ଆରେ ଟମାଟର ମାନେ 2 କିଲୋ 30, 2 କିଲୋ 30, 2 କିଲୋ 30। ହ୍ୟାଲୋ। ଆରେ ବାବୁ, ବଜାର ଟିକେ ଆଇଛେଁ ବୋ। ହଁ, କାଁ ବୋଲୁଥିଲୁ କେଁ? କାଁ କାମ ଏ ତୋର ସମ୍ବଲପୁରେ ବୋ? କେତେବେଲେ ଯିମା ଯେ? ଜଲଦି ଯିମା, ଟିକେ ଜଲଦି ଆମା, ପିଲା ଏକଲିଆ ଲୋକ୍ ତ ଜାନୁଛ, ଘରର୍ ସବୁ। ହଁ, ମୁଇଁ ଗାଧି ପାଧି କରି ବାହାରୁଛେଁ। ହଁ, ହଁ, ପିଲା, ହଁ। କେତେବେଲେ ଆଏବା ଯେ? କେନ ଥିଲେ ବୋ ଏତ୍କି ବେଲ୍ ତକ୍? ଆସୁଥିଲି ତ ଘରୁ। କେତେ ଲେଟ୍ କଲୁନ ଦେଖ ତ। ଆସୁନ୍, ଆସୁନ୍, ଏତ୍କି ବେଲ୍ ହେଇଗଲା, ବସ୍। ହଁ। କେନ ଉଠିଲା ଖାଲି ଖାଉଛେ। ଯାଇ ଉଠିଲା ଖାଲି ଖାଉଛେ ସେ ମନୁଷ୍ୟ ଖାଲି। ଚଲ୍ ବୋ, ସକାଲୁ ତ ଇଡଲି କେନ ଆଉଥିଲି ନୁ। କେନ ଅଟକୁ ଖାଲି ସେ, କେନ ଅଟକୁ ଖାଲି ସେ ଖାଉଛେ। ହଁ, ହଁ, ଯାଉଛେ, ମୁଇଁ ଜଲ୍ଦି ଯାଉଛେ। ହଁ, ଭାଇ ପୁରୀ ଯାଉଛେ। ହଁ, ହଁ, ହଁ। ଏ ଭାଇ, ଏଟା କେନ୍ ହେଲା ରେ? ଏ ଭାଇ, କେନ୍ ହେଲା? ହୋ ଭାଇ, ଭାଇ, ହୋ ଭାଇ, ଭାଇ, ହୋ ଭାଇ, କେନ୍ ହେଲା, କେନ୍ ହେଲା, କେନ୍ ହେଲା, କେନ୍ ହେଲା, କେନ୍ ହେଲା, କେନ୍ ହେଲା? ଭାଇ, କେନ୍ ହେଲା ବା? ଇବା, କେନ୍ ହେଲା ହୋ? ହୋ, କେନ୍ ହେଲା? କେନ୍ତା କରୁଥିଲ ହୋ? କେନ୍ତା କରୁଥିଲ? ଇବା, ରକତ ଜହଣ୍ଡେ ଧରିଗଲା ନ, ଫୋନ୍ କର, ଫୋନ୍ କର, ହସ୍ପିଟାଲ, ହସ୍ପିଟାଲ ଚାଲ, ହସ୍ପିଟାଲ। ଚାଲ, ଚାଲ। ମୋର୍ ସାଙ୍ଗୀ। ଇଟା କିଏ ଗୁଟେ ପାଞ୍ଚ ଛଅ ଥର ମିସ୍ କଲ୍ ମାରିଛେ, ଇଟା ଏମର୍ଜେନ୍ସି ବୋଲଛେ, ତାର୍ କଥା ତ। କିଏ ଏ ବୋ? ତନ୍ମୟ ଏ ବୋ? କାଁ ହେଲେ ଫୋନ୍? କାଁ ବୋଲୁଥିଲା ଭାଇ? ନାଇଁ, ନାଇଁ, ଏମର୍ଜେନ୍ସି ବୋଲୁଥିଲା। ହଁ, କାଁ ହେଲା ପିଲା? ଫୋନ୍ କରିଥିଲୁ? କାଁ ବୋଲୁଛୁ କେଁ? କେନୁ? କେତେବେଲେ? ମାରିଦେଲ ରେ। ଆରେ ସତେ କେନ୍ତା ହେଇଛେ ସେ? ଏ ପ୍ରଭୁ। ଯେ ଯେ ତୁଇ କେନ୍ତା ହେଇଛୁ? ସେ ଜାଗାରେ ଅଛ କେଁ ତୁମେ? ର, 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 ମୁଇଁ ଯାଉଛେଁ, ଯାଉଛେଁ, ର। ହଁ, ହଁ। ମୁକୁନ୍ଦ, ମୁକୁନ୍ଦ, ମୁକୁନ୍ଦ କର। ହଁ, ହ୍ୟାଲୋ, କର। ହଁ, ହ୍ୟାଲୋ, ସାଥୁଆ। କେନ୍ ଅଛୁ? ଖେତେ ହୋ। ଯେ ଶୁନ୍ ତ। କାଁ ହେଲା? ସେ ତନ୍ମୟ ଘରେ ଯେନ୍ ସମ୍ବଲପୁର ନାଇଁ ଯାଇଛନ୍ କେଁ? ସେ ବାଟେ ଆକ୍ସିଡେଣ୍ଟ ହେଇଯାଇଛନ୍, ଜାନିଛୁ କି ନି? କେନୁ ହେଇଛନ୍ ଇଟା? କେନ୍ତା କରିଥିଲେ ହୋ? ସେ ଟେମ୍ପୁଟେ ପିଟି ଦେଲା ବୋଲଛି ତନ୍ମୟ, ଫୋନ୍ କରିଥିଲା। ହଁ, ସେ ବାସନୟ ପଡ଼ି ଯାଇଛେ ବୋ। ତାର୍ ମୁଡ୍ ମୁଡା ଫାଟି ଯାଇଛେ, ତୁଇ ଆ ଜଲଦି ଆ, ହେଁ? ବୋଇଲେ ଯିମା ବୋଲ? ହଁ। ହଁ, ଠିକ୍ ଅଛେ, ସେ ମୁଇଁ ବାହାରୁଛେଁ। ମତେ ଫୋନ୍ କରିଥିଲା, ବୁଝଲୁ? ମୁଇଁ ଯାଉଛେଁ, ଜଲଦି ଆ। ହଁ। କେନ୍ତା ହେଲା ଗୋ? ଚାଲ, ଜଲଦି ଚାଲ। କାଁ ହେଲା ଦାଦା? କାଁ ହେଲା ଦାଦା? କିଏ ଦାଦା ତୁମେ? ଆମେ ତାର୍ ସାଙ୍ଗ ଆଉଁ ହୋ। କାଁ ହେଇଛନ୍ ଏମାନେ? ଇମାନେ ଦାଦା ସେନୁ ଆକ୍ସିଡେଣ୍ଟ ହେଇଗଲେ ଦାଦା। ବେଲେ ମୁଇଁ ଏନୁ କାମ୍ କରିଦେଲି ବେଲେ ଦେଖ। ଆର୍ ଗୁଟେ ପିଲା କାଇଁ ଗଲା? ଆର୍ ଗୁଟେ ପିଲା ସେ ହସ୍ପିଟାଲ ଭିତରକେ ଢୁକେଇଛୁଁ ଦାଦା। କାଁ କାଣା ହେଇଛେ ଭେଲ୍? ଇ କିଛି ନାଇଁ ଦାଦା, ତୁମର ସେ ଆରେ ପିଲା ଟିକେ ବେଶୀ ସିରିୟସ୍ ହେଇଯାଇଛେ, ଆଉ ରକତ ରୁକା ଟିକେ ବହୁତ ବାହାରୁଥିଲା ତ, ବେଲେ ତାକେ ହସ୍ପିଟାଲ ଭିତରେ ଭର୍ତ୍ତି କରାହେଇଛେ, ସେ ଡାକ୍ତର ଆଜ୍ଞା ନାଇଁ ଆସିବାର ତେ। ମତେ ଫୋନ୍ କରିଥିଲା ହୋ, ଯେ କାଁ କରବ? କାଇଁ ଏମେ କାଁ କର୍ମା ହେଟା? କାଁ କର୍ମା? ଡାକ୍ତର ଆଜ୍ଞା କାଁ ବୋଇଲେ କାଁ? ଡାକ୍ତର ଆଜ୍ଞା ନୁହେଁ ଆସିବାର ଦେଲେ। ଆସୁନ୍ ଡାକ୍ତର ଆଜ୍ଞା, ଆର୍ କାଁ କର୍ମା ଆମେ? ଜୁଗିଥାଉ, ନାଇଁ କେଁ? ବହୁତ ବହୁତ ଧନ୍ୟବାଦ ଆଜ୍ଞା। ନାଇଁ ଆଜ୍ଞା, ଏନ୍ତା ଦୁଃଖ ସୁଖ ତ ସଂସାର ଚାଲିଛେ। ସତେ, ସତେ, ବହୁତ ବଡ଼ କାଣା ବଡ଼ କଥା ହେ। ଚାଲ ଡାକ୍ତର ଆଜ୍ଞା, ଅଟକି ଥ, ସେମାନେ ଆଇଲେ କଥା ହେମାର୍, କାଁ କର୍ମା? ନମସ୍କାର ଆଜ୍ଞା। ନମସ୍କାର। ଇହାନି ସେନ୍ ଗୁଟେ ଆକ୍ସିଡେଣ୍ଟ ହେଇଥିଲା ନା, ସେ ପେସେଣ୍ଟଟା ଭିତରେ ଅଛନ୍ କେଁ? ଚାଲ, ହିଆଡ଼େ ଚାଲ। ଆଜ୍ଞା, ଚାଲ। ନମସ୍କାର। ହଁ, ସେ ଆମର ପେସେଣ୍ଟ କେନ୍ତା ଅଛନ୍ ହାଲି ଟିକେ? ପେସେଣ୍ଟର କଣ୍ଡିସନ୍ ଟିକେ ଠିକ୍ ନାଇଁନ, ଓ ନେଗେଟିଭ୍ ବ୍ଲଡ଼ ଦରକାର, 2 ଘଣ୍ଟା ଭିତରେ ଏମର୍ଜେନ୍ସି ଆଡ଼ଜଷ୍ଟ ଟିକେ କର। ଦେଖୁଛୁଁ ଆଜ୍ଞା, ଚେଷ୍ଟା କରୁଛୁଁ, ଟିକେ ଦେଖବେ ଆଜ୍ଞା। ହଁ, ହଁ, ଦେଖୁଁ। ଠିକ୍ ଅଛି। ଆମର୍ ଭିତରୁ କାହାରଟା ଓ ନେଗେଟିଭ୍ ଆଏ ବୋ, କର। ଓ ନେଗେଟିଭ୍ କିଏ ଆନବ? ମୋରଟା ତ ଏ ପଜିଟିଭ୍ ହେ। ମୋରଟା ଓ ପଜିଟିଭ୍ ହେ। ଫୋନ୍ ଫୋନା କର ତ କାହା କାହାକେ, ପଚରା ଉଚରା କର। ମୁଇଁ ବି ପଚରାଉଛେଁ। ଅଭି କହୁଥିଲା ବୋ। ଅଭିଟା ବୋଧ ହେଇଥାଇପାରେ। ପଚରା, ଫୋନ୍ କର। ପଚରା, ପଚରା। ପଚରା, ହେଲେ ପଚରା ନାହେଲେ ଅଲଗା ବ୍ୟବସ୍ଥା କର୍ମା। 2 ଘଣ୍ଟା ଭିତରେ ସେ ବୋଲୁଛନ୍। ମହା ମୁସ୍କିଲ, ଦିନ ଗୁଟେ ଗୁଟେ ଆଜ୍ଞା। ଫୋନ୍ କରୁଛେ, ଉଠ, ଉଠ। ମୁକୁନ୍ଦ କେନ୍ତା ଫୋନ୍ କଲା ରେ? ହ୍ୟାଲୋ। ହଁ, ହ୍ୟାଲୋ, ଅଭି। କେନ୍ ଅଛୁ ବୋ? ହଁ, ଘରେ ଅଛେଁ। ହଁ, କାଁ ବୋଲୁଥିଲି କି ତୋର୍ ବ୍ଲଡ଼ ଗ୍ରୁପ୍ ଓ ନେଗେଟିଭ୍ କାଏଁ ଯେ? ହଁ। ବାସନୀୟ ବ୍ଲଡ଼। ହଁ, ବାସନୀୟ ବ୍ଲଡ଼ ଲାଗ୍ବା ବୋ। କେଁ? ବାସନୀୟ? କେନ୍କି ଯାଉଥିଲେ ଇଟା? ସମ୍ବଲପୁର? ହଁ, ହଁ। ଆମର୍ ଗାଁର୍ ହସ୍ପିଟାଲରେ ଅଛୁଁ। ସେମାନେ ଆକ୍ସିଡେଣ୍ଟ ହେଇଯାଇଛନ୍ ଆର୍ ତାହାକେ ନିହାତି ତାମାନେ ନିହାତି ଦରକାର ତାହାକେ ଓ ନେଗେଟିଭ୍ ବ୍ଲଡ଼ ଗ୍ରୁପ୍। ପହଞ୍ଚୁଛେଁ, ପହଞ୍ଚୁଛେଁ। ହଁ। 2 ଘଣ୍ଟା ଭିତରେ। 2 ଘଣ୍ଟା ଭିତରେ ଯେନ୍ତେ ବେଲେ ଅମରି ପାରବୁ ତ? ହଁ, ପହଞ୍ଚୁଛେଁ। ସାଙ୍ଗେ ସାଙ୍ଗେ ପହଞ୍ଚୁଛେଁ, ହଁ। ହଁ। କାଇଁ ଯାଇଥିଲୁ ବୋ? ଅମନ କେ ବୋ, ଅମନ ବହୁତ ଡରୁଛେ ବୋ। ତାର୍ ମା ବାପା ଫୋନ୍ କଲ? ଇହାଦେ କାହିଁ କରୁଥିଲେ ତାର୍ ମା ବାପାକେ? ସବୁ ସରୁ ଆଉ କହେମା। କରିଦେଲେ ଭଲ୍ ହେତା ବୋ। ନା, ନା, ଇହାଦେ ନା କରମୁ, ପୁରା ଭଲ୍ ହଉ ଆଉ ତାପରେ କର୍ମା। ବ୍ଲଡ଼ ତ ଦେମି ବୋଲଛେ, ସେ ଅଭି ଆଇମି ବୋଲଛେ, ଦେଖୁଁ କାଣା ହଉଛେ। ଦେଖୁଁ। ସେ ପିଲାଟେ ଫୋନ୍ କଲା ତାହାକେ। 45 ମିନିଟ୍ ହେଲାନ, ଟିକେ ଏମର୍ଜେନ୍ସି କେସ୍ ବୋଲି ଆଏତା କି ନି, ଦେଖ ତାର ବୁଦ୍ଧି ବି ଗୁଟେ ନା ନ। ଫୋନ୍ଟେ କରୁଁ ଆର୍ ଥରେ। କର, କର ଜଲଦି। ତମେ ବି ବହୁତ ବେଲ୍ ରହିଗଲନ ହୋ ଆଜ୍ଞା। ହଁ, ମୋର୍ ବି କାମ୍ କରବାର ଅଛେ ନା ଦାଦା। ଫେର୍ ଫୋନ୍ କଲେ ବୋ, କାଣା କହେସି କେଜାନେ। ହଁ, ହ୍ୟାଲୋ। ହଁ, ହଁ, ହଁ। ରାସ୍ତାରେ ଅଛେ, ଯାଉଛେ। ହଁ। ହଁ, ହଁ, ଆଉ 15, ଅଧା ଘଣ୍ଟା ଥି ପହଞ୍ଚି ଯିମି। ହଁ, ହଁ, ରାସ୍ତାରେ ଅଛେ। ଆରେ ୟାର, ଶହେ ଥର ଫୋନ୍ କଲେନ, ବଝା ଲାଗିଗଲାନ ସକାଲୁ ମାନେ ଗୁଟେ। ହେଁ? ଆରେ ମାହାଣା। ଆଉ କହ ରେ ପିଲା? ଆରେ, ଆରେ ୟାର, ବହୁତ ଦିନ ପରେ ଦେଖା ଦେଲ। ଆଉ କାଣା କହ? ଆଉ ସବୁ ଭଲ୍? ପୁରା ଭଲ୍। ଆଉ ଭାଇ ଚାଲ୍, ବହୁତ ଦିନ ତ ପରେ ଭେଟ୍ ପଡ଼ିଛନ୍, 5 ବରଷ ପରେ। କିଛି ଖର୍ଚ୍ଚା ବର୍ଚ୍ଚା କର। ହେଟା ତ ହେ ଭାଇ। କାଏଁ ଖର୍ଚ୍ଚା ବର୍ଚ୍ଚା ହୋ? ଓ ଯେନ୍ଟା ତ କରବୁ ଆର୍ କାଣା। ହଁ, ଖର୍ଚ୍ଚା ବେଲେ ଆର୍ କହୁଛୁ, କାଣା? ବହୁତ ଦିନ ପରେ ଭେଟ୍ ପଡ଼ିଛୁ ମାନେ ଯା। ବହୁତ ସମୟ ହେଇଗଲାନ, ବହୁତ ଟ୍ରାଏ କଲୁ ବଞ୍ଚାବାର୍ ଲାଗି, ବଞ୍ଚେଇ ନାଇଁ ପାରଲୁ। ପେସେଣ୍ଟ ଇଛିନ ମୋର୍ ବଡ଼ି ନାଇଁ। ଫୋନ୍ ଲଗା ହେତା କି ବୋ? ଆର୍ ପୁରା ଯାବତ କଥା କହ। ତାର୍ ଭରସାରେ ଦେଖ, ଆଜ୍ ଜଣକର୍ ଜୀବନ ପଲେଇଗଲା, ଜାନିଛୁ ତ? ହ୍ୟାଲୋ। ବିଲକୁଲ ନାଇଁ ଯାଇପାରେ ଭାଇ, ମୋର୍ ବହୁତ କାମ ଅଛେ ଇହାଦେ, ପୁରା ଇମର୍ଜେନ୍ସି ହେ ପୁରା। ଭଲ୍ କାମ୍ ନି କଲୁ ବୋ ଆଜକା। ତୋର୍ ଲାଗି ବୋଲି ଆଜ୍ ଜୀବନ ଗଲା ତାର୍, ଜାନିଛୁ କି ନାଇଁ? ଆମେ ଗଲୁ ଆର୍ ଠିକ୍ ଟାଇମ୍କେ ନାଇଁ ଆଇଲୁ। ଯଦି ତୋର୍ ଆବାର୍ ମନ୍ ନା ଥାଇ, କାଁ ହେଲେ ଠକୁଥିଲୁ? ଯାଉଛେଁ, ଯାଉଛେଁ ବୋଲୁଥିଲୁ। ମତେ ଦେ, ମତେ ଦେ। ଆରେ କହିଥିତୁ, ଆମକୁ ନା ପାରେ ବୋଲି, ନାଇଁ ବୋ? ଆର୍ କାଣା ଆମେ, ଆମେ, ଆମେ? ଆରେ ତୁଇ ନାଇଁ ଆବାର୍ ଲାଗି ତାର୍ ଜୀବନ ଗଲା, ଜାନିଛୁ କି ନି? କେଡ଼େଟେ ଅଘଟନ୍ ଘଟଲା ଇଆଡ଼େ, ଜାନିଛୁ? କହିଥିତୁ ତୁଇ। ନାଇଁ ଯାଇପାରେ ବୋ ଭାଇ, ତୋର୍ ଭରସା ଲାଗି ବୋଲି କର ତାର୍ ମା ବୁଆକେ ନାଇଁ କହି, ଜାନିଛୁ ତ ସେ ପିଲାର୍। ତୁଇ ଆମେ, ଆମେ ବୋଇଲୁ ବୋଲି, ନାହେଲେ ଫୋନ୍ କରିଥିତା କି ନି କହ, ତୁମର୍ ପୁଅର୍ ଏନ୍ତା ହେଇଛେ ବୋଲି। ଧୋକାରେ ମରବାରଟା ଗୁଟେ ଅଲଗା ଏ, ଜାନିଛୁ ତ? ତୁଇ ବିଶ୍ୱାସଘାତରେ ମାରିଛୁ, ଜାନିଛୁ କି ନି? ହୁଏତ ତୁଇ ଆଏଜ୍ ଯାଇଥିତୁ ବୋଇଲେ ସେ ବଞ୍ଚିଥିତା, ଜାନିଛୁ ତ? ଭଗବାନ କରୁନ୍, ଆଏଜ୍ ଆମର୍ ଦିନ୍ ଏ, କାଏଲ୍କେ ତୋର୍ ସାଙ୍ଗେ ଏନ୍ତା ନାଇଁ ହଉ, ଜାନିଛୁ ତ, କେବେ ବି। ମା ସମଲେଇ ତୋତେ ଭଲସେ ରଖିଥାଉନ୍, ହେଲା ତ? ଭୁଲ୍ ଆମର୍ ବି ଅଛେ ବୋ। ଆମେ ତାର୍ ମା ବାପାକେ କହେବାର୍ କଥା ହେସି। ଆମେ ତାହାକେ ଭରସା କଲା ନା କହେଲା। ତୁଇ ଠିକ୍ କହୁଥିଲୁ ଆକ୍ଚୁଆଲି ତାର୍ ମା ବାପାକେ ଫୋନ୍ କରବାର୍ ଲାଗି। ଭୁଲ୍ ଆମର୍ ବି ଅଛେ। ଆଉ କାଁ କର୍ମା, ଯାହା ହେଲା ହେଲା, ତାହାକେ ଧରିକରି ଯିମା ଯାଉଁ ଘରକେ, ଆଉ କାଁ କର୍ମା।